ຫຼັງຈາກທີ່ຮອງຜູ້ວ່າລາຊະການຈັງຫວັດໜອງຄາຍ ນາຍຈຳນຽນ ຄັນທະເສວີ ຫຼອກໃຫ້ນາຍໄຊວັດ ສຸລະວິໄຊ ຫຼົງກົນໄປພົບພໍ້ກັບຊາວບ້ານນາຊາຍຫ້າຄອບຄົວທີ່ເປັນຍາດກັບ ອສ ທີ່ຖືກລະບຸວ່າເປັນຜູ້ເຜົາໝູ່ບ້ານນາຊາຍ ກໍໄດ້ໂທລະສັບຕິດຕໍ່ທາງກຸງເທບດ່ວນ ເຮັດໃຫ້ໜັງສືພິມລາຍງານຂ່າວອອກມາອີກຮູບແບບໜຶ່ງໃນທັນທີ ໂດຍນາຍໄຊວັດເຊື່ອຕາມຄຳບອກເລົ່າຂອງຊາວບ້ານຫ້າຄອບຄົວ ໂດຍລະບຸວ່າຜູ້ໃຫຍ່ລົມ ການຈະນະສານ ແລະກະລູກບ້ານອີກສີ່ຄົນ ມີນາຍອ່າງ ຍອດແສງ, ນາຍສະຫງ່າ ສົມບັດດີ, ນາຍສາຄອນ ຈັນດີ ເປັນຄອມມູນິດ ເຮັດໃຫ້ ປຊປຊ ຕ້ອງປ່ຽນແຜນ ນຳຊາວບ້ານນາຊາຍທັງສີ່ຄົນພ້ອມນັກຂ່າວໄປພິສູດຄວາມຈິງ. ຫຼັງຈາກນັ້ນກໍໄດ້ນຳຊາວບ້ານນາຊາຍອີກ 64 ຄົນເດີນທາງເຂົ້າກຸງເທບ. ປຊປຊ ໄດ້ຈັດລາຍການໃຫ້ຊາວບ້ານຢືນຢັນຂໍ້ເທັດຈິງທີ່ທ້ອງສະໜາມຫຼວງຕໍ່ໜ້າປະຊາຊົນໝື່ນຄົນ. ຜູ້ສື່ຂ່າວໜັງສືພິມສູນໄດ້ໄປສຳພາດຊາວນາຊາຍທີ່ມາພັກຢູ່ທີ່ວັດສາມພະຍາ ໄດ້ພົບແງ່ມຸມທີ່ມີຄວາມກ່ຽວພັນກັບເຫດການທີ່ເກີດຂຶ້ນຢ່າງເລິກ. ຜູ້ສື່ຂ່າວໄດ້ຖ່າຍທອດຄຳສຳພາດຂອງຊາວບ້ານນາຊາຍຜູ້ສູນເສຍຊັບສິນ, ຊີວິດ ແລະ ຂວັນຢ່າງມາກມາຍ. ຄຳສຳພາດຊາວບ້ານທີ່ມີຄວາມກ່ຽວຂ້ອງໃນຂະນະນັ້ນ ປາກົດບັນທຶກໄວ້ຈັ່ງຊີ້ຄັບ. ສູນຢາກຊິໃຫ້ເລົ່າເລື່ອງກ່ຽວກັບໝູ່ບ້ານນາຊາຍທີ່ຕ້ອງເຂົ້າໄປເປັນຄອມມູນິດ. ຜູ້ໃຫຍ່ລົມຈັ່ງຕອບວ່າ ໝູ່ບ້ານນາຊາຍຕັ້ງມາປະມານ 60 ປີແລ້ວ. ໄລຍະເວລາຍາວດົນນີ້ປະຊາຊົນກະຢູ່ດີກິນດີ, ແຕ່ຄວາມສົນໃຈຈາກເຈົ້າໜ້າທີ່ບ້ານເມືອງມີໜ້ອຍ. ຊ່ວງປີພຸດທະສັກກະລາດ 2508 ມີເຈົ້າໜ້າທີ່ເຂົ້າມາກວາດລ້າງຄອມມູນິດ. ຕອນນັ້ນຜົມເປັນຜູ້ຊ່ວຍຜູ້ໃຫຍ່ບ້ານຢູ່, ຜົມບໍ່ຮູ້ວ່າຄອມມູນິດເປັນຈັ່ງໃດ. ເຈົ້າໜ້າທີ່ວ່າຢາກຮູ້ຄອມມູນິດເປັນຈັ່ງໃດ, ມັນຊິເກັ່ງແຄ່ໃດ. ປີພຸດທະສັກກະລາດ 2509 ມີພວກຄອມມູນິດມາປິດລ້ອມໝູ່ບ້ານ, ເອີ້ນຊາວບ້ານໄປປະຊຸມທີ່ວັດ. ຊາວບ້ານກໍຕ້ອງມາປະຊຸມກັນ, ຖ້າບໍ່ໄປກໍຊິຖືກຂ້າ. ພວກຄອມມູນິດປາໄສໂຈມຕີລັດຖະບານ. ໃນຊ່ວງເວລານັ້ນ ມີການຮ້ອງສະດຸດີນາຍຄອງ ແລະກໍກ່າວຫາລາຊະດອນຫຼາຍຄົນວ່າຈັ່ງຊັ້ນຈັ່ງຊີ້ ໃຫ້ລະວັງໂຕ. ຄອມມູນິດຍັງໄດ້ຫາວ່າຜົມຊິຕາຍເພາະປາກ, ເປັນນັຍໆວ່າເຂົາຮູ້. ຜົມບໍ່ຮູ້ເລື່ອງ, ເວົ້າກັບເຂົາຈັ່ງໃດ ເຂົາກໍປິດລ້ອມໝູ່ບ້ານ. ບ້ານເມືອງຈະໄດ້ຈັດຊຸດຄຸ້ມຄອງໝູ່ບ້ານຂຶ້ນ. ເດືອນເມສາຍົນ ປີພຸດທະສັກກະລາດ 2511 ຜູ້ໃຫຍ່ບົວ ບຸດດາ ກັບລູກຊາຍ ເຂົ້າປ່າໄປຕັດຫວາຍ ຫາຍໂຕໄປຈົນກະທັ່ງປານນີ້ຍັງບໍ່ໄດ້ກັບມາເລີຍ. ດັ່ງນັ້ນ ຜົມຈຶ່ງຕ້ອງຮັກສາການແທນເລື້ອຍມາ ຈົນກະທັ່ງມື້ວັນທີ 4 ພຶສຈິກາຍົນ ຈຶ່ງໄດ້ແຕ່ງຕັ້ງຜົມເປັນຜູ້ໃຫຍ່ບ້ານມາຈົນເຖິງທຸກມື້ນີ້. ຜູ້ໃຫຍ່ບໍ່ກົວຄອມມູນິດບໍ? ຜົມກົວຢູ່ຄັບ, ແຕ່ກໍບໍ່ຮູ້ວ່າຊິເຮັດຈັ່ງໃດດີ, ກໍໄດ້ແຕ່ຕັ້ງໃຈເຮັດງານດ້ວຍຄວາມບໍລິສຸດຍຸຕິທຳ, ບໍ່ບຽດບຽນຜູ້ໃດ, ຄົງບໍ່ເປັນອີ່ຫຍັງ. ເຈົ້ານາຍບາງຄົນກໍວ່າຢູ່ວ່າບໍ່ຢ້ານຕາຍບໍ? ບາງຄົນກໍເອົາເຫດຜົນນີ້ມາວ່າຜົມເປັນຄອມມູນິດ. ເຈົ້ານາຍວ່າຜູ້ໃຫຍ່ບ້ານ ຖ້າບໍ່ເປັນຄອມມູນິດແລ້ວກໍຕ້ອງຖືກຂ້າຕາຍ. ເບິ່ງຕິຄັບ, ເວົ້າຈັ່ງຊີ້ກະເວົ້າໄດ້. ຖ້າຈັ່ງຊີ້ການເປັນຜູ້ໃຫຍ່ບ້ານກໍຕ້ອງຕາຍທຸກຄົນແມ່ນບໍ່? ຫຼັງຈາກມື້ວັນທີ 4 ສິງຫາຄົມ ປີພຸດທະສັກກະລາດ 2514 ພວກຄອມມູນິດໄດ້ເຂົ້າມາຂ້າລາຊະດອນບ້ານຜົມສອງຄົນ. ມັນຈັບມັດຊອກຕິດກັບເສົາເຮືອນ ແລ້ວກໍຍິງຖິ້ມ, ເລືອດນອງພື້ນ, ເບິ່ງບໍ່ໄດ້, ເປັນຕາຢ້ານທີ່ສຸດ. ເມື່ອຂ້າແລ້ວກໍຂຽນໜັງສືໄວ້ວ່າຄົນສອງຄົນນີ້ເປັນຄົນບໍ່ດີ, ຊອບບຽດບຽນປະຊາຊົນ, ເປັນໝາພານ, ເອົາເງິນຖະໜອມປະພາດ, ເປັນສາຍລັບ. ນອກຈາກນີ້ຍັງໄດ້ຈັດການແບ່ງຊັບສິນໃຫ້ເສັດ, ຍຶດຄວາຍໄປໂຕໜຶ່ງ, ອ້າງວ່າສ່ວນນີ້ເປັນຂອງຜົວ, ຕາຍແລ້ວກໍເອົາໄປ, ອີກໂຕເປັນຂອງເມຍ, ບໍ່ເອົາໄປ. ເລື່ອງທີ່ວ່າສອງຄົນເປັນຄົນບໍ່ດີນັ້ນ ຈິງຫຼືບໍ່ ແລະ ເປັນຈັ່ງໃດ? ຜູ້ໃຫຍ່ລົມໄດ້ເລົ່າຕໍ່ໄປວ່າ ຜົມບໍ່ຮູ້ວ່າຈິງຫຼືບໍ່ຈິງ, ໜັງສືເຂົາບອກໄວ້ວ່າຈັ່ງຊັ້ນ. ຫຼັງຈາກນີ້ກໍໄດ້ໄປແຈ້ງເຈົ້າໜ້າທີ່, ເຈົ້າໜ້າທີ່ກະບໍ່ເຫັນເຮັດອີ່ຫຍັງ. ຊຸດຄຸ້ມຄອງໝູ່ບ້ານກໍບໍ່ໄດ້ຕິດຕາມອີ່ຫຍັງ. ຄອມມູນິດຂຽນໄວ້ວ່າ ຖ້າຕ້ອງການໃຫ້ຕາມໄປທີ່ພູສິງ, ພວກຊາວບ້ານກໍຍິ່ງເກງຍິ່ງກົວກັນເປັນອັນມາກ. ແຕ່ນັ້ນມາ ຊາວບ້ານນອນແຕ່ຫົວຄ່ຳ ຕ່າງຄົນຕ່າງຢ້ານ. ມື້ວັນທີ 4 ກັນຍາຍົນ ປີພຸດທະສັກກະລາດ 2515 ຄອມມູນິດກໍຂ້າລາຊະດອນທີ່ໄປອົບຮົມ ເພິ່ງກັບມາຈາກປະຈວບ ໄປອົບຮົມ ພ.ລ.ບ. ຫຼື ຮັກສາຄວາມສະຫງົບ ແລະກະພັດທະນາໝູ່ບ້ານ. ຊຸດຄຸ້ມຄອງກະເຮັດອີ່ຫຍັງບໍ່ໄດ້. ຜົມຢ້ານຈົນຕ້ອງໜີຂຶ້ນຕົ້ນໄມ້ຕົ້ນໄລ້ ໜີເທົ່າໃດກະບໍ່ດີໃຈ. ເມື່ອເດືອນພຶດສະພາຄົມ ຫຼື ເດືອນມິຖຸນາຍົນ ກໍມີການຂ້າຄູຊ່ອຍສອນທີ່ໝູ່ບ້ານນາສິງ. ຄູຜູ້ນີ້ມາຊ່ອຍສອນຢູ່ທີ່ບ້ານນາຊາຍ ແຕ່ພັກທີ່ບ້ານນາສິງ. ມາໄດ້ບໍ່ເຖິງເດືອນກໍຖືກຂ້າ. ພໍຂ້າແລ້ວວ່າເປັນນາຍສິບເອກມາຈາກກອງທັບພາກທີ 2 ນະຄອນລາຊະສີມາ. ເມື່ອເດືອນກໍລະກະດາຄົມກໍມີການຂ້າລາຊະດອນອີກ. ເປັນຢູ່ຈັ່ງຊີ້ເລື້ອຍໆ, ຊິບໍ່ໃຫ້ຢ້ານ ບໍ່ໃຫ້ກົວໄດ້ຈັ່ງໃດ? ເປັນຈັ່ງຊີ້ແລ້ວຍັງກ່າວຫາວ່າເປັນຄອມມູນິດ. ເຈົ້ານາຍມາກະວ່າແຕ່ບໍ່ລາຍງານເຫດການ. ຄະລາຊະດອນເຂົາບໍ່ລາຍງານ ແລ້ວຊິໃຫ້ຜົມໄປລາຍງານຈັ່ງໃດ? ບໍ່ມີຄົນແຈ້ງຂ່າວ ຊິເອົາຂ່າວຢູ່ໃສ? ຜົມບໍ່ລາຍງານກະວ່າເປັນຄອມມູນິດ. ວ່າຈັ່ງຊີ້ຢູ່ເລື້ອຍໆ. ຊາວບ້ານກະເຈີກະພໍ້ຢູ່ແດ່ ແຕ່ເຂົາກະບໍ່ລາຍງານ. ຖ້າລາຍງານກະຕາຍ. ມັນທຸກໃຈອີ່ຫຼີ. ຄອມມູນິດຊິເອົາບ້ານໃດກະໄດ້ ເພາະເຂົາມີປືນ ແມ່ນບໍ່? ເປັນຫຍັງມາປັກປຳແຕ່ກັບຊາວບ້ານນາຊາຍ? ຫາວ່າຜົມເປັນຜູ້ໃຫຍ່ ເປັນຫຍັງຈັ່ງບໍ່ຕາຍ? ມັນຕ້ອງເປັນຫົວໜ້າຄອມມູນິດ ກ່າວຫາຢ່າງໄຮ້ເຫດຜົນທີ່ສຸດ. ເຈົ້ານາຍຢູ່ພຸ້ນມີຜູ້ຄຸ້ມຄອງ, ຜົມຢູ່ນີ້ກໍຕ້ອງຢູ່ເພື່ອເອົາຕົວລອດ ຫຼືຊິໃຫ້ເຮັດຈັ່ງໃດ? ໄປເຊື່ອສີ່ຫ້າຄອບຄົວນັ້ນ ທີ່ລາຍງານວ່າຜົມເປັນຄອມມູນິດ. ເຂົາກໍເປັນຍາດກັບ ອສ ທີ່ໄປຮ່ວມໃນການເຜົາໝູ່ບ້ານ. ອສ ນີ້ລະທີ່ທ່ຽວໄປຊີ້ຊາວບ້ານຄົນນັ້ນຄົນນີ້ວ່າເປັນຄອມມູນິດ. ນີ້ກໍຈັບໄປໄວ້ເຈັດຄົນ ຍັງບໍ່ປ່ອຍໂຕເລີຍ. ຢ່າງນີ້ບໍ່ສົມຄວນດອກ, ເຈົ້ານາຍຈັ່ງຊີ້ບໍ່ມີສິນລະທຳ. ທາງສູນກໍໄດ້ຖາມຜູ້ໃຫຍ່ລົມຕໍ່ໄປອີກວ່າ ຖ້າທະຫານປ່າມາກໍຕ້ອງຍອມໃຫ້ອາຫານ, ທະຫານບ້ານມາກໍຕ້ອງຍອມໃຫ້ຄືກັນແມ່ນບໍ່? ຜູ້ໃຫຍ່ລົມຕອບວ່າ ແມ່ນຄັບ, ບໍ່ໃຫ້ກໍຕ້ອງຕາຍ, ໃຫ້ກໍຕ້ອງຕາຍ. ຖ້າໃຫ້ທະຫານປ່າກໍຖືກທາງການວ່າເປັນຄອມມູນິດ, ຖ້າບໍ່ໃຫ້ກໍຖືກຫາວ່າເປັນສາຍລັບຂອງຝ່າຍລັດຖະບານ. ເອີ້ນວ່າຕາຍທັງຂຶ້ນທັງລ່ອງ. ຜົມຈຶ່ງຖືວ່າບໍ່ບຽດບຽນໃຜ, ບໍ່ສ້າງຄວາມເດືອດຮ້ອນໃຫ້ໃຜ. ຢາກພັດທະນາບ້ານເຮົາກໍຊ່ອຍກັນ, ຢາກເອົາບຸນກໍເຮັດກັນ. ວິທີນີ້ເປັນທາງອອກຂອງຜົມທາງໜຶ່ງ, ຊຶ່ງບໍ່ຈັ່ງຊັ້ນກໍຖືກກ່າວຫາວ່າເປັນຫົວໜ້າຄອມມູນິດ. ຖ້າບໍ່ເປັນກໍຢູ່ບໍ່ໄດ້, ມັນຕ້ອງເປັນຄອມມູນິດ. ຄິດເບິ່ງ, ຜົມຫາເຊົ້າກິນຄ່ຳ, ເງິນເດືອນຜູ້ໃຫຍ່ບ້ານ 100 ກວ່າບາດ, ມັນຊິຄຸ້ມບໍ່? ຖ້າຜົມຕາຍ, ລູກເມຍຜົມຊິເຮັດຈັ່ງໃດ? ຄວນຊິຄຳນຶງຈັກໜ່ອຍ, ຜົມເສຍໃຈອີ່ຫຼີ. ທາງສູນຈຶ່ງໄດ້ຖາມຕໍ່ໄປວ່າ ທີ່ຜູ້ວ່າລາຊະການໃຫ້ສຳພາດຕອນຫຼັງເຫດການແລ້ວວ່າ ມີຄົນລາຍງານຈິງຫຼືບໍ່? ຜູ້ໃຫຍ່ລົມຕອບວ່າ ຜົມຊິໄປລາຍງານຈັ່ງໃດ ກະໃນເມື່ອເຈົ້າໜ້າທີ່ເປັນຜູ້ເຮັດຜູ້ທຳ. ຖ້າເປັນ ພກຄ ຢູ່ໝ່ອງໃດ ຜົມກະຊິຕາມໄປສູ້ມັນ, ຢູ່ພູສິງກະຊິຕາມຖາງມັນ, ແຕ່ນີ້ເປັນເຈົ້າໜ້າທີ່. ບ້ານນາຊາຍຕັ້ງມາ 60 ກວ່າປີແລ້ວ, ມາເຜົາຈັ່ງຊີ້ ຊິໃຫ້ຜົມລາຍງານກັບຜູ້ໃດ? ຜົມກະບໍ່ລາຍງານ, ແລ້ວນາຍມາເຮັດຈັ່ງຊີ້ ກະແລ້ວແຕ່ທ່ານຊິເຮັດຊິທຳ. ຖ້າ ປຊ ປຊ ບໍ່ໄປ, ເລື່ອງນີ້ກໍອາດຊິງຽບ. ທາງອຳເພີກໍໃຫ້ລາຍງານຄວາມເສຍຫາຍຢູ່, ຜົມກໍເຮັດຢູ່, ເຂົາກໍວ່າຊິຊ່ອຍເຫຼືອ, ກໍບໍ່ຮູ້ວ່າຊິຊ່ອຍອີ່ຫຍັງ. ຜົມມາຄິດແລ້ວ, ຕາຍກະບໍ່ເສຍດາຍ, ຖ້າມີສິນທຳຕໍ່ກັນ. ບໍ່ມີສິນທຳຕໍ່ກັນ, ຜົມກະບໍ່ຍອມຕາຍລະ. ລາຊະດອນຈົນ ໄປຫາເຮັດໄຮ່ເຮັດນາ, ເຂົ້າໄປເກັບຂອງປ່າ ກໍຫາວ່າໄປສະໜັບສະໜູນຜູ້ກໍ່ການຮ້າຍ ແລ້ວມາຈັບໄປ, ບໍ່ສອບສວນເອົາໄປຂັງເລີຍ. ນີ້ກໍມີຢູ່ສາມສີ່ລາຍ ຍັງຢູ່ໃນຄຸກ. ຄົນທຸກຄົນຍາກຊິເຮັດຈັ່ງໃດ? ທາງນີ້ກໍບີບ, ທາງນັ້ນກໍບີບ. ຖ້າບໍ່ເຮັດບໍ່ທຳ ກໍບໍ່ໄດ້ຢູ່ໄດ້ກິນ. ຫຼືມື້ວັນທີ 7 ກຸມພາພັນ, ລາຊະດອນໝູ່ບ້ານນາຊາຍກໍຫາຍໄປອີກສອງຄົນ. ເຂົາວ່າເຈົ້ານາຍຈັບໄປມັດຂັດຫຼັງ ຂຶ້ນພູເຂົາໄປຕາມຄວາຍສີ່ຄົນ ຈັບໄປສອງຄົນ. ຄິດວ່າເຈົ້າໜ້າທີ່ຄືຊິຍິງຖິ້ມໄປແລ້ວ ກໍອາດຊິເປັນໄປໄດ້ ເພາະວ່າມີຄົນເວົ້າກັນຈັ່ງຊີ້. ຄິດຊິຈັບໃຜກໍຈັບ ເປັນຈັ່ງຊີ້ແລ້ວຊິໃຫ້ລາຍງານອີ່ຫຍັງໄດ້? ສູນຈັ່ງຖາມຕໍ່ໄປວ່າ ມີຄົນເວົ້າຄົນເລົ່າວ່າ ຄົນທີ່ຖືກທະຫານປ່າຍິງຖິ້ມມັກເປັນຄົນບໍ່ດີ ເປັນຄວາມຈິງຫຼືບໍ່? ຜູ້ໃຫຍ່ລົມຈັ່ງໄດ້ຕອບວ່າ ກໍມີທັງຄົນດີ ແລະ ກໍຄົນບໍ່ດີ ເຂົາບໍ່ຮູ້ວ່າດີຫຼືບໍ່ ເບື້ອງຫຼັງເຂົາບໍ່ບອກກັນ. ນອກຈາກນີ້ກໍຍັງໄດ້ມີການສຳພາດເຖິງເຫດການມື້ວັນທີ 22 ເຖິງ 24 ມົກກະລາຄົມ. ທາງສູນໄດ້ຖາມພະຢູ່ທີ່ວັດວ່າ ຫຼວງພໍ່ຈຳພັນສາຢູ່ທີ່ວັດນີ້ດົນແລ້ວບໍ່? ຫຼວງພໍ່ຕອບວ່າ ເພິ່ງມາຢູ່ໄດ້ 1 ພັນສາ. ທາງສູນຈັ່ງຖາມຕໍ່ໄປວ່າ ຜົມສົນໃຈໃນສ່ວນຂອງພະທຳມະທູດທີ່ເຂົ້າໄປເຮັດງານຢູ່ໝ່ອງຫັ້ນ ຫຼວງພໍ່ພໍຊິເວົ້າໃຫ້ຜົມຟັງໄດ້ບໍ່ຄັບ? ຫຼວງພໍ່ຈັ່ງຕອບວ່າ ພະທຳມະທູດເພິ່ງຊິເຂົ້າໄປຊ່ອຍໃນການກໍ່ສ້າງສິ່ງຈຳເປັນໃນວັດເມື່ອບໍ່ດົນກ່ອນເກີດເຫດການ ເບິ່ງຊິລາວໆ 16-17 ມື້ນີ້ລະ. ເດີມທີມີພະຫົວໜ້າເພິ່ນໄດ້ເຂົ້າໄປຖາມຄວາມຕ້ອງການວ່າ ຕ້ອງການການກໍ່ສ້າງອີ່ຫຍັງແດ່ບໍ່? ຕ້ອງການສ້ວມ, ຕ້ອງການສາລາ, ໂຮງທຳບໍ່? ເຊິ່ງພະທຳມະທູດເພິ່ນວ່າ ວັດນີ້ທີ່ມີຢູ່ເກົ່າໆພັງໆໄປໝົດແລ້ວ ຄວນຊິໄດ້ມີການສ້າງໃໝ່. ດັ່ງນັ້ນ ໃນລາວຕົ້ນເດືອນມົກກະລາຄົມ ຫົວໜ້າພະທີ່ເຂົ້າມາຖາມເປັນເທື່ອແລກ ກໍໄດ້ພາພະອົງໜຶ່ງ ເນນອີກ 15 ອົງ ເຂົ້າມາຊ່ອຍກໍ່ສ້າງ. ຊາວບ້ານກໍໄດ້ມາຊ່ອຍເລື່ອຍໄມ້ແດ່ ເຮັດຢ່າງອື່ນແດ່. ສູນຈັ່ງຖາມຕໍ່ໄປອີກວ່າ ທີ່ມີຂ່າວວ່າລູກບ້ານໜຸ່ມໆສາວໆ ບໍ່ຄ່ອຍສົນໃຈຟັງເທດຟັງທຳ, ນອກຈາກນີ້ຍັງເຮັດສຽງຈຽວຈ້າວກໍ່ກວນລະຫວ່າງທີ່ຊາວບ້ານທີ່ມີອາຍຸກຳລັງຟັງເທດຢູ່ອີກນຳ. ເລື່ອງນີ້ມີຄວາມຈິງພຽງໃດ? ຫຼວງພໍ່ຈັ່ງໄດ້ຕອບໄປວ່າ ບໍ່ມີ, ບໍ່ມີ, ກະເຫັນມິດໆຢູ່, ໜຸ່ມໆສາວໆກະມາຟັງເທດດີ, ບໍ່ມີໃຜມາກໍ່ກວນດອກ. ທາງສູນຈັ່ງໄດ້ຖາມພະທຳມະທູດຕໍ່ໄປອີກວ່າ ພະທຳມະທູດກັບໄປເມື່ອເຫິງ? ຫຼວງພໍ່ຈັ່ງໄດ້ຕອບວ່າ ພະທຳມະທູດທີ່ມາຢູ່ນັ້ນມີພະໜຶ່ງອົງ ແລະ ເນນອີກ 15 ອົງ, ກຳນົດຊິເດີນທາງກັບພາຍໃນ 1 ເດືອນ. ແຕ່ເມື່ອເກີດເລື່ອງກັບຄອມມິວນິດບຸກໂຈມຕີຊຸດຄຸ້ມຄອງໝູ່ບ້ານ ມື້ວັນທີ 16 ມົກກະລາຄົມ, ພະທຳມະທູດເຫັນວ່າບໍ່ປອດໄພ ກໍເລີຍຟ້າວກັບ. ທາງສູນໄດ້ສຳພາດເດັກນ້ອຍຜູ້ຍິງຜູ້ໜຶ່ງວ່າ ດຽວນີ້ນ້ອງຍັງຮຽນໜັງສືຢູ່ຫຼືບໍ່? ທີ່ບ້ານເຮັດອາຊີບອີ່ຫຍັງ? ເດັກນ້ອຍຊື່ນິຍົມໄດ້ຕອບໄປວ່າ ບໍ່ໄດ້ຮຽນແລ້ວ, ອອກຈາກໂຮງຮຽນແລ້ວ. ພໍ່ແມ່ມີອາຊີບເຮັດໄຮ່ເຮັດນາ, ປີທີ່ແລ້ວໄດ້ເຂົ້າ 400 ຖັງ, ຖືກໄຟໄໝ້ໝົດແລ້ວ. ທາງສູນຈັ່ງຖາມຕໍ່ໄປອີກ, ນ້ອງເລົ່າເລື່ອງທີ່ເກີດຂຶ້ນທີ່ນາຊາຍ ແລະ ຕອນເຫດການທີ່ແມ່ຂອງນ້ອງຖືກຍິງຕາຍໃຫ້ຟັງແດ່. ເດັກຍິງນິຍົມຈັ່ງໄດ້ເວົ້າໄດ້ເລົ່າເຫດການວ່າ ຫຼັງຈາກເຫດການທີ່ຊຸດຄຸ້ມຄອງໝູ່ບ້ານໂດນໂຈມຕີແລ້ວ, ຄອບຄົວກະກົວເປັນຢ່າງມາກ, ຈັ່ງໄດ້ໃຫ້ໜູ ແລ້ວກະແມ່ ແລະກະນ້ອງອອກໄປຢູ່ກັບຍາດທີ່ບ້ານໜອງຈັນ. ສ່ວນພໍ່ຍັງຕ້ອງດູແລເຂົ້າຂອງ ແລະ ຄວາຍທີ່ຢູ່ບ້ານນາຊາຍ. ເມື່ອມື້ວັນທີ 23 ແມ່ ແລະ ໜູຍ້ອນກັບມາທີ່ໝູ່ບ້ານນາຊາຍອີກ ເພາະຢາກຊິເອົາເຂົ້າໄປເຮັດເຂົ້າປຸ້ນ. ເມື່ອແມ່ເດີນທາງອອກໄປຈາກໝູ່ບ້ານໜອງຈັນ ພ້ອມກັບນາຍພາ ໄຊສຸວັນ ກໍຖືກຍິງຕາຍໃນຕອນເຊົ້າມື້ນັ້ນ. ໜູກັບເພື່ອນເຊິ່ງໄປນຳກັນແລ່ນຍ້ອນມາທີ່ໝູ່ບ້ານນາຊາຍ ມາບອກພວກຜູ້ໃຫຍ່. ຫຼັງຈາກນັ້ນກໍໄດ້ມີການໄປເບິ່ງສົບ ແລະ ກໍເຜົາໃນຕອນເຢັນມື້ນັ້ນຢູ່ໝ່ອງເກີດເຫດ. ລາຍລະອຽດບໍ່ຮູ້ ເພາະວ່າບໍ່ໄດ້ເບິ່ງ ເພາະກົວຢ້ານ. ທາງສູນຖາມຕໍ່ໄປອີກວ່າ ທີ່ແມ່ຖືກຍິງຕາຍນີ້ຮູ້ສຶກຈັ່ງໃດ? ໂກດກຽດບໍ່? ເດັກຍິງນິຍົມຈັ່ງຕອບວ່າ ຄິດຮອດເຫດການ ເທິງໂກດເທິງກຽດເປັນຢ່າງມາກ. ທາງສູນຈັ່ງຖາມຕໍ່ໄປອີກ, ລະຫວ່າງທີ່ທະຫານຕວດບຸກໝູ່ບ້ານໃນມື້ວັນທີ 24 ນັ້ນ, ໜູຢູ່ທີ່ບ້ານນາຊາຍແມ່ນບໍ່? ໄດ້ເຫັນເຫດການເປັນຈັ່ງໃດ? ເລົ່າໃຫ້ຟັງຕໍ່ແດ່. ເດັກຍິງນິຍົມຈັ່ງເວົ້າຈັ່ງເລົ່າຕໍ່ວ່າ ຕອນເຊົ້າໃກ້ສະຫວ່າງ, ລາງຄົນກະກຳລັງຄ້າງໝໍ້ໜຶ້ງຕັ້ງໝໍ້ເຂົ້າ, ລາງຄົນກະກຳລັງຊາວເຂົ້າມາຊິໜຶ້ງ, ລາງຄົນກະກຳລັງຕິດໄຟເຕົາ ກະໄດ້ຍິນສຽງປືນດັງສະໜັ່ນຫວັ່ນໄຫວເຂົ້າມາ. ໜູກະພາກັນແລ່ນເຂົ້າໄປລີ້ຢູ່ໃນເຮືອນ. ພວກເຈົ້າໜ້າທີ່ກະຍິງປືນເຂົ້າມາໃສ່ ເອີ້ນຮ້ອງວ່າ ໃຜຢູ່ໃຫ້ລົງມາ. ສຽງປືນດັງຢູ່ບໍ່ໄດ້ຂາດໄລຍະ. ພວກໜູກົວກະຟ້າວລົງມາ. ຈາກນັ້ນກະຖືກຕ້ອນໃຫ້ໄປລວມກັນຢູ່ທີ່ວັດ. ຂະນະທີ່ໄປຢູ່ວັດ ເຂົາກະໃຫ້ເຈົ້າໜ້າທີ່ເຜົາບ້ານເຮືອນໄປເລື້ອຍໆ. ພໍຮ້ອນຂຶ້ນກະຖືກຕ້ອນໄປຢູ່ທົ່ງນາໃກ້ກັບໜອງນ້ຳ. ທາງສູນຈັ່ງຖາມຕໍ່ໄປອີກວ່າ ໝາຍຄວາມວ່າເຫດການເກີດຂຶ້ນໃນຕອນເຊົ້າສະຫວ່າງແລ້ວແມ່ນບໍ່? ສຳລັບໜ້າຕາຄົນທີ່ເຜົາຈຳໄດ້ຫຼືບໍ່? ມື້ນັ້ນມີການປະທະກັນອີກຫຼື? ເດັກຍິງນິຍົມຈັ່ງຕອບວ່າ ແຈ້ງແລ້ວ ສະຫວ່າງແລ້ວ ແຕ່ໜູບໍ່ຮູ້ວ່າເຂົາເຜົາຈັ່ງໃດ ເພາະວ່າຢ້ານ ແລ້ວກະຖືກຕ້ອນອອກໄປ. ເປັນເຈົ້າໜ້າທີ່ແນ່ນອນ ເພາະເຈົ້າໜ້າທີ່ເປັນຄົນໄປໄລ່ລົງມາຈາກເຮືອນ. ມື້ວັນທີ 24 ນັ້ນບໍ່ມີການປະທະ ມີແຕ່ຝ່າຍເຈົ້າໜ້າທີ່. ທາງສູນໄດ້ສຳພາດຊາວບ້ານອີກຜູ້ໜຶ່ງຊື່ນາຍອ່າງ ຍອດແສງ ວ່າ ຮູ້ວ່າລູກຂອງນາຍອ່າງໄປເປັນ ອສ ອີກຜູ້ໜຶ່ງໄປເປັນທະຫານປ່າ ເປັນຄວາມຈິງພຽງໃດ? ນາຍອ່າງຈັ່ງໄດ້ຕອບວ່າ ຄົນໜຶ່ງເປັນ ອສ ອີ່ຫຼີ ແລະກະຖືກລະເບີດບາດເຈັບ ເມື່ອມື້ທີ່ຄອມມູນິດບຸກເຂົ້າໂຈມຕີຊຸດຄຸ້ມຄອງໝູ່ບ້ານ ຂະນະເກີດເຫດເຜົາໝູ່ບ້ານ ໄດ້ໄປພັກຮັກສາໂຕຢູ່ທີ່ໂຮງພະຍາບານໜອງຄາຍ. ກ່ອນເຫດການເຜົາບ້ານ 2 ມື້ ຜົມກະຍັງໄປຢ້ຽມລູກຊາຍຜູ້ນີ້ຢູ່. ສ່ວນອີກຜູ້ໜຶ່ງເປັນນ້ອງ ຄົນນີ້ໄດ້ສົ່ງໃຫ້ໄປຮຽນໜັງສືຈົບ ມ.3 ແຕ່ຕອນຫຼັງໜີຫາຍໄປ ໄດ້ຂ່າວແຕ່ວ່າໄປເປັນທະຫານປ່າແລ້ວ. ເລື່ອງນີ້ບໍ່ມີການຢືນຢັນ. ທາງສູນຈັ່ງໄດ້ຖາມຕໍ່ໄປວ່າ ມີຄວາມຮູ້ສຶກຈັ່ງໃດກັບເຫດການທີ່ເກີດຂຶ້ນ? ນາຍອ່າງໄດ້ຕອບວ່າ ຮູ້ສຶກເປັນທຸກ, ຮູ້ສຶກສິ້ນເນື້ອປະດາໂຕ, ເຂົ້າຂອງເສຍຫາຍຈັ່ງຊີ້, ຄົນໄທຕາດຳໆຄືກັນ ເປັນຫຍັງຈັ່ງມາເຮັດກັນຈັ່ງຊີ້? ທາງສູນຈັ່ງໄດ້ຖາມນາຍອ່າງຕໍ່ອີກວ່າ ໄດ້ຊາບຂ່າວຈາກທາງໜັງສືພິມບໍ່ ທີ່ເຂົາກ່າວຫາວ່າລຸງກັບພວກ ແລະກະຜູ້ໃຫຍ່ລົມເປັນຄອມມູນິດ ແລະທີ່ວ່າຊາວບ້ານທັງໝູ່ບ້ານເປັນຄອມມູນິດ ມີຄວາມຮູ້ສຶກເປັນຈັ່ງໃດ? ນາຍອ່າງຈັ່ງຕອບວ່າ ກະຮູ້ຢູ່ ຂໍ້ຫາຂອງເຂົາ ຊິວ່າໄປກະວ່າໄປ ຖ້າບໍ່ສົງສານ ບໍ່ມີຂອງກາງອີ່ຫຍັງນີ້ ແລ້ວແຕ່ຊິເຮັດ ແລ້ວແຕ່ຊິທຳ ຖ້າເຮັດລົງ ທຳລົງກະເຮັດ. ຜົມບໍ່ໄດ້ຄິດຫວາດສຽວກັບເລື່ອງທີ່ຊິມາເຮັດກັບຜົມ. ຜົມບໍ່ກົວ, ຜົມຢູ່ດີກິນດີແລ້ວ. ບໍ່ມີຂອງກາງອີ່ຫຍັງ, ຜົມເຮັດຜິດອີ່ຫຍັງ? ຊິມາຫາວ່າຜົມເປັນຈັ່ງຊັ້ນກະຕາມໃຈ, ຖ້າບໍ່ສົງສານ, ຜົມຄິດແບບນັ້ນ. ທາງສູນຈັ່ງໄດ້ຖາມຕໍ່ໄປວ່າ ຊາວນາຊາຍດຽວນີ້ກົວເຈົ້າໜ້າທີ່ມາກແມ່ນບໍ່? ນາຍອ່າງຈັ່ງຕອບວ່າ ຢ້ານອີ່ຫຼີຄັບ, ຢ້ານຫຼາຍຂຶ້ນທຸກທີ, ເພາະເລື່ອງມັນຂະຫຍາຍອອກໄປໃຫຍ່ໂຕຈັ່ງຊີ້, ຍິ່ງບໍ່ກ້າກັບບ້ານກັນ, ກົວວ່າເຈົ້ານາຍຊິແກ້ແຄ້ນເອົາເລື່ອງອີກ, ຄິດຈັ່ງຊີ້. ຖ້າຜົມຮູ້ວ່າລູກຜົມຄົນໜຶ່ງໄປເປັນທະຫານປ່າແນ່ນອນ, ເປັນຫຍັງຜົມຈັ່ງປ່ອຍໃຫ້ລູກຕີກັນ? ຜົມເປັນພໍ່ຈັ່ງໃດ? ຜົມກະຮັກລູກຄືກັນ, ແມ່ນບໍ່ຄັບ? ເຫດການໃນມື້ວັນທີ 24 ແລະກະອື່ນໆ ສຳພາດນາຍອ່າງ ຍອດແສງແລ້ວ, ຄວາມຕົງກັນກັບຄຳໃຫ້ການຂອງຊາວບ້ານນາຊາຍ. ສູນໄດ້ສຳພາດຊາວບ້ານນາຊາຍອີກຜູ້ໜຶ່ງ ຄືນາຍສະຫງ່າ ສົມບັດດີ ອາຍຸ 40 ປີ. ທາງສູນໄດ້ຖາມວ່າ ຕາມຂ່າວວ່າສະຫງ່າເປັນຄົນສົ່ງສະບຽງ, ເລື່ອງນີ້ເປັນຄວາມຈິງຢ່າງທີ່ໜັງສືພິມລົງຂ່າວຫຼືບໍ່? ສະຫງ່າໄດ້ຕອບວ່າ ບໍ່ຈິງຄັບ, ຜົມຂໍຢືນຢັນບໍ່ມີຄວາມຈິງ. ຄັ້ງໜຶ່ງກ່ອນໜ້າເຫດການບໍ່ດົນ, ຜົມຮັບຈ້າງເຂົາໄປບັນທຸກມັນເທື່ອໜຶ່ງ. ເມື່ອແລ່ນລົດເຂົ້າໄປໃນໄຮ່ກໍໄປພໍ້ກັບ ພຄຄ ມາຂໍຄວາມຊ່ວຍເຫຼືອໃຫ້ເອົາເຂົ້າສານໄປສົ່ງໃຫ້. ພຄຄ ບອກວ່າໃຫ້ເອົາໄປຖິ້ມໄວ້ທີ່ໄຮ່ມັນນັ້ນ. ເຂົາຂໍຄວາມຊ່ວຍເຫຼືອ, ຜົມກະບໍ່ກ້າຂັດຂືນ. ຖ້າບອກວ່າບໍ່ໄດ້ ກະກົວຊິຕ້ອງຕາຍເປັນແນ່ແທ້. ພວກເຂົາມີປືນ ມີລະເບີດຢູ່ລອບໂຕ. ທາງສູນຈັ່ງຖາມຕໍ່ໄປອີກວ່າ ຮູ້ໄດ້ຈັ່ງໃດວ່າເປັນພວກຄອມມູນິດ? ບໍ່ຄິດວ່າເປັນໂຈນທຳມະດາບໍ? ນາຍສະຫງ່າຈຶ່ງຕອບວ່າ ຜົມກໍບໍ່ຮູ້. ເຂົາວ່າມີຄອມມູນິດ, ຜົມກໍວ່າຕາມເຂົາ. ແຕ່ເຫັນທ່າທາງລອກແລກ ລະມັດລະວັງໂຕ, ຜົມກໍເລີຍຕີຄວາມເອົາວ່າເປັນຄອມມູນິດ. ເຂົາມີປືນຢ່າງດີ, ແຕ່ງຊຸດຂຽວ, ບາງຄົນກໍໃສ່ເສື້ອທຳມະດາ. ທາງສູນຈັ່ງວ່າຂໍໃຫ້ເວົ້າເລື່ອງທີ່ໄປພົບພໍ້ ພກຄ ໃຫ້ຟັງຕໍ່ແດ່. ນາຍສະຫງ່າກໍຈັ່ງເລົ່າຕໍ່ວ່າ ຜົມກໍຕ້ອງຍອມເອົາເຂົ້າສານໄປສົ່ງທີ່ໄຮ່ມັນທີ່ຜົມຊິໄປນັ້ນ. ເມື່ອໄປເຖິງກະຟ້າວເອົາເຂົ້າ ແລ້ວກະຟ້າວຂົນມັນຂຶ້ນລົດ. ຕອນແລກວ່າຊິບັນທຸກຖ້ຽວດຽວ, ແຕ່ພໍຂົນໃສ່ແລ້ວເຕັມລົດ. ຂະນະນັ້ນເອງກໍມີ ພກຄ ອີກຊຸດໜຶ່ງອອກມາຈາກຊາຍປ່າປະມານ 4 ເຖິງ 5 ຄົນ. ຈຳໄດ້ບໍ່ຊັດເພາະກົວ ຈັ່ງບໍ່ໄດ້ສັງເກດ, ແຕ່ຈຳໄດ້ວ່າໜຶ່ງຄົນໃນຈຳນວນນັ້ນເຄີຍຈຳໜ້າໄດ້ວ່າເປັນຄົນບ້ານນາຊາຍ ຄືນາຍບຸນທັນ ລົນນະທຳ ໄດ້ເຂົ້າມາຂົນເອົາເຂົ້າສານຕໍ່. ຫຼັງຈາກເຫດການນີ້ເກີດຂຶ້ນ, ຜົມກະຢ້ານທຸລຸນທຸລາຍຢູ່, ບໍ່ຮູ້ວ່າຊິເຮັດຈັ່ງໃດ, ເກງກົວວ່າເຈົ້າໜ້າທີ່ຊິຮູ້ ແລ້ວກະຫາວ່າສະໜັບສະໜູນຜູ້ກໍ່ການຮ້າຍ. ເທິງຢ້ານຜູ້ກໍ່ການຮ້າຍກະຢ້ານ, ຖ້າບອກເຈົ້າໜ້າທີ່ກະຊິວ່າເປັນສາຍລັບໃຫ້ລັດຖະບານ, ກະຊິຖືກຂ້າອີກ. ຜົນຊິໄດ້ຮັບມັນທັງຂຶ້ນທັງລ່ອງແຫຼະຄັບ. ດັ່ງນັ້ນຜົມຈຶ່ງຍ້າຍຄອບຄົວເກັບເຂົ້າຂອງເທົ່າທີ່ເອົາໄປໄດ້, ຍ້າຍຄອບຄົວໄປຢູ່ທີ່ໝູ່ບ້ານສີວິໄລໃນຊ່ວງຕໍ່ມາ. ຖານະຂອງສະຫງ່ານີ້ຄົງດີມາກໃນໝູ່ບ້ານແມ່ນບໍ່? ທາງສູນຖາມ. ບໍ່ດີດອກຄັບ, ກະພໍຢູ່ພໍກິນ, ບໍ່ບຽດບຽນຜູ້ໃດ, ບໍ່ເຮັດໃຫ້ໃຜເດືອດຮ້ອນ. ຖ້າວ່າຊາວບ້ານນາຊາຍປູກເຂົ້າໄດ້ ກະບໍ່ມີການຄ້າຂາຍກັບໃຜ, ເກັບເອົາໄວ້ ທຳນອງວ່າເອົາໄວ້ສະໜັບສະໜູນຜູ້ກໍ່ການຮ້າຍຄອມມູນິດ ແມ່ນຫຼືບໍ່? ທາງສູນຖາມ. ຂາຍຕົວະຄັບ, ຜົມເປັນຄົນບັນທຸກອອກໄປຂາຍເອງກະຫຼາຍເທື່ອຫຼາຍຄັ້ງ. ຖ້າໄປກັບຜົມ ຊິພາໄປຖາມຕາມຮ້ານທີ່ຜົມເອົາໄປຂາຍໃຫ້ ວ່າເຂົາໄດ້ຮັບສິນຄ້າຈາກຜົມຈິງຫຼືບໍ່, ແຕ່ບໍ່ມີເວລາ, ຖ້າບໍ່ຈັ່ງຊັ້ນກະຄົງຊິໄດ້ຮູ້. ທາງສູນຈັ່ງຖາມຕໍ່ໄປວ່າ ຖ້າບໍ່ຂາຍກະບໍ່ມີເງິນໃຊ້ແມ່ນບໍ່? ແມ່ນຄັບ, ມັນຊ່າງມາຫາເລື່ອງໃສ່ຜົມ, ຜົມຢາກຊິເຈີໜ້າມັນ. ຜົມເຈັບໃຈອີ່ຫຼີ, ເຂົ້າຂອງເສຍຫາຍຍັງບໍ່ພໍ, ຍັງຖືກຫາວ່າເປັນຄອມມູນິດ, ເປັນຄົນສົ່ງສະບຽງອາຫານໃຫ້ຄອມມູນິດ. ຜົມຫາເຊົ້າກິນຄ່ຳຢູ່ແລ້ວ, ເປັນຫຍັງຕ້ອງສົ່ງໄປໃຫ້ຄອມມູນິດກິນອີກ? ມີຄົນກ່າວຫາວ່າຊາວບ້ານນາຊາຍເປັນຄອມມູນິດ, ມັນເປັນໝ່ອງໃດ? ບໍ່ເຫັນມີໃຜເປັນຈັກຄົນ. ຕ່າງຄົນກະຢູ່ບ້ານກັນໝົດ. ຄົນທີ່ໄປຢູ່ປ່າກະບໍ່ເຫັນບອກວ່າມັນໄປຢູ່ປ່າ, ແຕ່ບອກວ່າໄປເຮັດງານ. ກັບອອກມາມອບໂຕກັບເຈົ້ານາຍ ເຖິງບອກວ່າໄປຢູ່ປ່າ. ເປັນຫຍັງບໍ່ຂ້າມັນໃຫ້ຕາຍ ຄົນທີ່ເປັນຄອມມູນິດນະ? ຄົນທີ່ຢູ່ບ້ານເປັນຫຍັງຈັ່ງຊິຈັບເຂົາ ໃສ່ຮ້າຍປ້າຍສີເຂົາ? ຄົນທີ່ເປັນມອບໂຕກັບເຈົ້ານາຍກະວ່າເຂົາເປັນຄົນຫຼົງຜິດ. ຖ້າຢ່າງພວກຜົມຢູ່ບ້ານກະກັບຫາວ່າເປັນຄອມມູນິດເລີຍແມ່ນບໍ່? ບໍ່ຮູ້ວ່າເວົ້າອີ່ຫຍັງ. ຜົມພ້ອມແລ້ວທີ່ຊິປະເຊີນໜ້າຍອມຕາຍເພື່ອຄວາມຍຸຕິທຳຄັບ. ທາງສູນຈັ່ງໄດ້ຖາມຕໍ່ໄປອີກວ່າ ບໍ່ນ້ຳມີຂຸດກັນຢູ່ໝ່ອງນີ້ເລິກບໍ່? ມີທາງໄປໄດ້ບໍ່? ເຈົ້າໜ້າທີ່ວ່າເປັນບັງເກີ. ນາຍອ່າງໄດ້ຕອບວ່າ ກະຂຸດກັນໄວ້ບໍ່ເລິກດອກ, ບາງແຫ່ງກະ 3-4 ເມັດກະໄດ້ນ້ຳແລ້ວ, ບາງແຫ່ງກະເລິກແດ່. ຜົມກະບໍ່ແນ່ໃຈ ເພາະທີ່ເຈົ້າໜ້າທີ່ວ່າເປັນບັງເກີນັ້ນ ແຫ່ງໜຶ່ງເຈົ້າຂອງຊິຂຸດໃຫ້ເປັນບໍ່ປາຫຼາຍປີມາແລ້ວ, ແຕ່ເຫັນວ່າບໍ່ມີເງິນກະເລີຍບໍ່ໄດ້ຂຸດຕໍ່. ອີກແຫ່ງໜຶ່ງກະເປັນບໍ່ທີ່ກຳລັງຊິຂຸດເຮັດສ້ວມ. ສ່ວນທີ່ວ່າເປັນບັງເກີຍາວໆນັ້ນ ກະເປັນບັງເກີອີ່ຫຼີ, ແຕ່ເປັນບັງເກີທີ່ຊຸດຄຸ້ມຄອງໝູ່ບ້ານມາເກນຊາວບ້ານໄປຊ່ອຍຂຸດ. ເປັນບັງເກີອີ່ຫຼີຄັບ, ແຕ່ເປັນບັງເກີຂອງເຈົ້າໜ້າທີ່. ນາຊາຍເຫຍື່ອຂອງລະບົບການເມືອງເສລີນິຍົມ ເວົ້າຄຳນີ້ໄດ້ຢ່າງເຕັມປາກ. ນາຊາຍຖືກສ້າງຂຶ້ນເປັນປະຫວັດຕິສາດອັນອັບປະຍົດຂອງຊາດເຮົາແລ້ວ. ໃຜຊິນຶກບ້າງວ່າ ຊາວບ້ານທີ່ບໍ່ຮູ້ອີໂໜ້ອີເໜ້ຊິຕ້ອງໄຮ້ທີ່ຢູ່ອາໄສ, ຕ້ອງຖືກຂ້າຕາຍ ເພາະຄວາມເປັນໝູ່ບ້ານຊົນນະບົດທີ່ຢູ່ຕິດຊາຍແດນລາວ ພຽງເພື່ອພິທັກຜົນປະໂຫຍດຂອງກຸ່ມຄົນ. ເມື່ອໄທເປັນຂອງໄທ ອອກໄປບໍ່ແມ່ນຂອງມັນ. ຈັກກະວັດອາເມລິກັນມັນທ່ຽວລຸກລານ ບໍ່ວ່າບ້ານເມືອງໃຜ, ແບ່ງແຍກແລ້ວທຳລາຍ ນາຊາຍນາຫີນກອງ, ຢູ່ກິນກັນຢ່າງພີ່ນ້ອງ, ໄອ້ຜູ້ປົກຄອງມັນມາຈຸດໄຟ. ບົດເພງອາເມລິກາອັນຕະລາຍ ໂດຍ ທອງການ ທານາ ແລະ ວິລະສັກ ສຸນທອນສີ ສອງນັກດົນຕີເພື່ອຊີວິດທີ່ຮ່ວມກັນປະພັນເພງນີ້ຂຶ້ນໃນປີພຸດທະສັກກະລາດ 2518 ຊຶ່ງເປັນຊ່ວງເວລາດຽວກັນກັບການລົນນະລົງຂອງພາກປະຊາຊົນ ເພື່ອຕໍ່ຕ້ານການຕັ້ງຖານທັບຂອງສະຫະລັດອາເມລິກາໃນປະເທດໄທ. ຄວາມໜ້າສົນໃຈຂອງບົດເພງນີ້ ນອກຈາກທີ່ຊິສະທ້ອນມຸມມອງຂອງຜູ້ແຕ່ງຕໍ່ການເຂົ້າມາຂອງຈັກກະວັດອາເມລິກັນໃນປະເທດໄທແລ້ວ, ຍັງເປັນໜຶ່ງໃນບໍ່ກີ່ບົດເພງທີ່ມີການເວົ້າການກ່າວເຖິງບ້ານນາຊາຍ, ໝູ່ບ້ານແຫ່ງໜຶ່ງໃນອະດີດທີ່ເຄີຍເປັນສ່ວນໜຶ່ງຂອງຈັງຫວັດໜອງຄາຍ ກ່ອນທີ່ຊິມາເປັນສ່ວນໜຶ່ງຂອງຈັງຫວັດບຶງການໃນປັດຈຸບັນ. ຄວາມສຳຄັນຂອງບ້ານນາຊາຍທີ່ຖືກກ່າວຫາໃນບົດເພງ ຄືເປັນອະດີດພື້ນທີ່ປະເຊີນໜ້າລະຫວ່າງຝ່າຍລັດຖະບານກັບພັກຄອມມູນິດແຫ່ງປະເທດໄທ ຫຼື ພຄທ ໃນຊ່ວງປີພຸດທະສັກກະລາດ 2517 ຊຶ່ງແມ້ຊິມີການຫ້ຳຫັນກັນຢ່າງຮຸນແຮງດ້ວຍອາວຸດ, ແຕ່ຊາວບ້ານກໍຍັງຄົງອາໄສ ແລະ ກໍໃຊ້ຊີວິດຢູ່ໃນໝູ່ບ້ານກັນຕາມປົກກະຕິ. ຈັ່ງໃດກໍຕາມ, ຫຼັງມື້ວັນທີ 24 ມົກກະລາຄົມ ປີພຸດທະສັກກະລາດ 2517 ໝູ່ບ້ານນາຊາຍກັບຖືກເຜົາທຳລາຍຈົນເຫຼືອພຽງພື້ນດິນວ່າງເປົ່າທີ່ເຕັມໄປດ້ວຍເສດຂີ້ເຖົ່າ, ມີຊາວບ້ານສີ່ຊີວິດຕ້ອງຈາກໄປ ແລະ ນັບຮ້ອຍຕ້ອງພັດພາກຈາກຖິ່ນຖານທີ່ຢູ່ ໜີໄປຢູ່ໝ່ອງອື່ນ. ແມ້ຊ່ວງແລກຊິເຕັມໄປດ້ວຍຄວາມສັບສົນ ແລະ ປິດສະໜາວ່າຝ່າຍລັດ ຫຼື ຝ່າຍຄອມມູນິດເປັນຜູ້ລົງມື, ແຕ່ສິ່ງທີ່ຊັດເຈນຕະຫຼອດມາກໍຄືເຫດການເຜົາບ້ານນາຊາຍ ບໍ່ສາມາດແຍກອອກຈາກຄວາມສູນເສຍທາງການເມືອງໄດ້. ແຕ່ວ່າເລື່ອງລາວກໍຖືກກ່າວເຖິງໜ້ອຍ, ບໍ່ປາກົດໃນບົດຮຽນ ແລະ ປະຫວັດຕິສາດ. ບໍ່ມີການຈັດງານລຳລຶກນຶກເຖິງ ຫຼື ໄວ້ອາໄລໃຫ້ແກ່ຜູ້ສູນເສຍ, ລາວກັບວ່າໂສກະນາດຕະກຳທີ່ນາຊາຍເປັນພຽງເລື່ອງເລົ່າທີ່ບໍ່ໄດ້ເກີດຂຶ້ນຈິງ. ເພື່ອຢ້ຳເຕືອນວ່າໃນປະຫວັດຕິສາດການເມືອງໄທ ຍັງມີຄວາມຮຸນແຮງໃດອີກແດ່ທີ່ຖືກຫຼົງລືມ. ຈັ່ງຢາກຫຍິບຍົກເລື່ອງລາວການເວົ້າຄຸຍຂອງຊາວບ້ານນາຊາຍ, ປາກຄຳທາງປະຫວັດຕິສາດທີ່ຜ່ານທັງຄວາມຮ້ອນຈາກເປວໄຟຢ່າງຫວາດກົວຕໍ່ການກົດທັບຂອງອຳນາດຊົນຊັ້ນນຳ ແລະ ຍັງຄົງມີບາດແຜເຫດການໃນມື້ນັ້ນ. ບໍ່ກີ່ເດືອນກ່ອນເຜົານາຊາຍ, ເຫດການໃນປະຫວັດຕິສາດການເມືອງໄທ ລ້ວນມີທີ່ມາທີ່ໄປ. ເຫດການເຜົານາຊາຍກະບໍ່ໄດ້ເກີດຂຶ້ນຈາກຄວາມບັງເອີນຄືກັນ. ຫຼັງຈາກເປວໄຟທີ່ແຜດເຜົາໝູ່ບ້ານນາຊາຍເມື່ອຕົ້ນປີພຸດທະສັກກະລາດ 2517 ເລີ່ມສະຫງົບລົງບໍ່ດົນ, ນັກຂ່າວກຸ່ມໜຶ່ງຮ່ວມກັບນັກສຶກສາ ແລະ ອາຈານກໍໄດ້ລົງພື້ນທີ່ທີ່ເກີດເຫດ ດ້ວຍຄວາມຫວັງທີ່ຊິສືບຫາຕົ້ນຕໍທີ່ເຮັດໃຫ້ໝູ່ບ້ານແຫ່ງນີ້ຕ້ອງກາຍເປັນໂສກະນາດຕະກຳທາງການເມືອງ, ຈົນເກີດນິດຕະຍະສານລາຍປັກ ສູນເພື່ອເອກະລາດ ແລະ ປະຊາທິປະໄຕ, ຊຶ່ງລວບລວມບົດສຳພາດຂອງເຈົ້າໜ້າທີ່ລັດທີ່ກ່ຽວຂ້ອງຈາກໜ້າໜັງສືພິມ ເພື່ອເຕີມເຕັມຄຳໃຫ້ການຂອງຊາວບ້ານຜູ້ປະສົບເຫດ ພ້ອມບົດວິເຄາະສະຖານະການທີ່ປູທາງໄປສູ່ຄວາມບໍ່ສະຫງົບໃນຈັງຫວັດຊາຍແດນອີສານ, ລວມເຖິງທີ່ໝູ່ບ້ານນາຊາຍ. ສະຫຼຸບຄວາມຈາກໜັງສືໄດ້ວ່າ ເຫດການທີ່ນຳໄປສູ່ຫາຍະນະທີ່ໝູ່ບ້ານນາຊາຍ ເລີ່ມຕົ້ນມາຈາກຄວາມພະຍາຍາມສ້າງສະຖານະການເພື່ອບ່ຽງເບນຄວາມສົນໃຈຂອງສາທາລະນະຊົນ ທີ່ກຳລັງຈັບຈ້ອງສຳນັກຂ່າວກອງກາງຂອງສະຫະລັດອາເມລິກາ ຫຼື CIA ຫຼັງໜ່ວຍງານນີ້ຖືກເປີດໂປງເມື່ອມື້ວັນທີ 5 ມົກກະລາຄົມ ປີພຸດທະສັກກະລາດ 2517 ວ່າ ໄດ້ປອມແປງຈົດໝາຍທີ່ອ້າງວ່າຂຽນຂຶ້ນໂດຍຫົວໜ້າຄອມມູນິດ ສົ່ງໄປໃຫ້ກັບນາຍົກລັດຖະມົນຕີ ແລະ ກອງອຳນວຍການປ້ອງກັນ ແລະ ປາບປາມຄອມມູນິດ ຫຼື ກອປຄ ຊ່ວງປາຍປີພຸດທະສັກກະລາດ 2516 ເພື່ອຂໍເຈລະຈາຢຸດຍິງ ແລກກັບການທີ່ລັດຖະບານຕ້ອງໃຫ້ຄອມມູນິດມີເຂດປົກຄອງຕົນເອງ. ນອກຈາກກໍລະນີຈົດໝາຍປອມແລ້ວ, CIA ຍັງຖືກເປີດໂປງເພີ່ມເຕີມວ່າ ໄດ້ຈັດຕັ້ງບໍລິສັດບັງໜ້າ ເພື່ອນຳເຂົ້າ ແລະ ກະສົ່ງອອກສິນຄ້າໃນປະເທດໄທ ໂດຍບໍ່ຕ້ອງເສຍພາສີ ເປັນມູນລະຄ່າມາກກວ່າ 40 ລ້ານບາດ. ການເປີດໂປງດັ່ງທີ່ເວົ້າ ໄດ້ປຸກກະແສການຂັບໄລ່ໜ່ວຍງານຂ່າວກອງຂອງສະຫະລັດ ໃຫ້ລຸກລາມໄປທົ່ວປະເທດ ເພາະຖືກມອງວ່າເຂົ້າມາແຊກແຊງກິດຈະການພາຍໃນ ແລະ ທຳລາຍອະທິປະໄຕຂອງຊາດ. ກະທັ່ງມື້ວັນທີ 21 ມົກກະລາຄົມ ປີພຸດທະສັກກະລາດ 2117 ຂະນະທີ່ CIA ຍັງຢູ່ລະຫວ່າງຕວດສອບ ແລະ ກະຖືກປະຊາຊົນຂັບໄລ່ ກະມີການປະໂຄມຂ່າວສະຖານະການໃນພາກອີສານວ່າ ກຳລັງຊິຖືກຄອມມູນິດລາວຍຶດຄອງ. ມີການປະກາດປົດແອກພາກອີສານ ຕາມມາດ້ວຍຂ່າວຄອມມູນິດບຸກຍຶດໝູ່ບ້ານນາຊາຍ ໃນຊ່ວງມື້ວັນທີ 22 ມົກກະລາຄົມ ປີພຸດທະສັກກະລາດ 2117 ໂດຍອ້າງວ່າມີການບັງຄັບຊາວບ້ານໃຫ້ຂຸດຫຼຸມບັງເກີ ແລະ ໃຊ້ໝູ່ບ້ານເປັນຖານຄົມມະນາຄົມເຊື່ອມຕໍ່ໄປຍັງອຳເພີບຶງການ. ຫຼັງຈາກນັ້ນ ຂ່າວການເປີດໂປງໜ່ວຍງານຂ່າວກອງຂອງສະຫະລັດກະອັນຕະທານໄປ, ກາຍເປັນຂ່າວຄອມມູນິດທີ່ສ້າງຄວາມປະຫວັ່ນພັ່ນພຶງແກ່ປະຊາຊົນ ແລະ ປຸກຄວາມສົນໃຈຂອງສື່ມວນຊົນຂຶ້ນມາແທນ. ຄອມມູນິດຍຶດໝູ່ບ້ານນາຊາຍໄວ້ໄດ້, ບັງຄັບໃຫ້ຊາວບ້ານຂຸດຫຼຸມບັງເກີຮອບໝູ່ບ້ານ, ມີຫຼຸມບຸກຄົນ ແລະ ກະຫຼຸມປືນ, ລວມທັງຫຼຸມຫຼົບໄພໃຕ້ຖົນບ້ານທຸກຫຼັງຄາ. ຝ່າຍຄອມມູນິດຊັກທົງແດງຂຶ້ນເປັນເຂດຕັ້ງດ່ານການຄົມມະນາຄົມລະຫວ່າງໝູ່ບ້ານນາຊາຍກັບອຳເພີບຶງການ. ທາງລາຊະການກຳລັງຫາມາດຕະການປາບປາມຂັ້ນເດັດຂາດຕໍ່ໄປ. ນີ້ຄືຄວາມໃນເນື້ອຫາຂ່າວຈາກໜັງສືພິມໄທລັດ ສະບັບມື້ວັນທີ 22 ມົກກະລາຄົມ ປີພຸດທະສັກກະລາດ 2117. ເມື່ອເນື້ອຫາຂ່າວລະບຸຈັ່ງຊີ້, ໝູ່ບ້ານທີ່ຢູ່ໄກໂພ້ນຈາກສ່ວນກາງ ຈັ່ງກາຍເປັນດາວເດັ່ນໃນຊົ່ວພິບຕາ ແລະ ຖືກມອງວ່າເປັນແຫຼ່ງສ້ອງສຸມຂອງກຸ່ມຄອມມູນິດ. ຈັ່ງໃດກໍຕາມ, ຂໍ້ເທັດຈິງທີ່ໄດ້ຈາກເອກະສານ ແລະ ການເວົ້າຄຸຍກັບຊາວບ້ານນາຊາຍ ຊິພົບພໍ້ວ່າມີຄອມມູນິດເດີນທາງຜ່ານມາຍັງໝູ່ບ້ານ ແລະ ພະຍາຍາມສ້າງເຄືອຂ່າຍພາຍໃນພື້ນທີ່ຈິງ, ແຕ່ກໍບໍ່ແມ່ນວ່າຊາວບ້ານທັງໝົດຊິເຂົ້າຮ່ວມກັບພັກຄອມມູນິດແຫ່ງປະເທດໄທ. ແຕ່ວ່າໃນຂ່າວກັບບໍ່ກ່າວເຖິງປະເດັນນີ້, ເຮັດໃຫ້ເກີດການເໝົາລວມວ່າຊາວບ້ານທັງໝົດຄືຝ່າຍຕົງກັນຂ້າມກັບລັດ ແລະ ຊວນໃຫ້ຄິດວ່າຂໍ້ຄວາມມາດຕະການປາບປາມຂັ້ນເດັດຂາດໃນເນື້ອຂ່າວ ຊິໝາຍເຖິງການປາບປາມຄອມມູນິດພຽງຢ່າງດຽວຫຼືບໍ່? ບໍ່ເຖິງສັບດາກ່ອນເຜົານາຊາຍ, ຫຼັງການປະທະກັນລະຫວ່າງຊຸດຮັກສາຄວາມປອດໄພກັບກອງກຳລັງຄອມມູນິດສອງເທື່ອໃນບໍລິເວນໃກ້ຄຽງ ຊ່ວງກາງເດືອນມົກກະລາ ປີພຸດທະສັກກະລາດ 2017 ການເຂົ້າອອກໝູ່ບ້ານນາຊາຍກໍເລີ່ມຍາກຍິ່ງຂຶ້ນ ເນື່ອງຈາກມີການປິດລ້ອມຂອງເຈົ້າໜ້າທີ່. ສະຖານະການຍິ່ງເຂັ້ມຂຸ້ນຂຶ້ນຫຼັງມື້ວັນທີ 20 ມົກກະລາຄົມ ປີພຸດທະສັກກະລາດ 2017 ເມື່ອເກີດເຫດສະເທືອນຂວັນຕໍ່ເນື່ອງຫຼາຍເທື່ອຫຼາຍຄັ້ງ, ທັງການຍິງປືນເຂົ້າໄປໃນກຸ່ມຊາວບ້ານ ຫຼັງນຳຄວາຍໄປຊຳແຫຼະນອກໝູ່ບ້ານ. ສະພານທີ່ເຊື່ອມໝູ່ບ້ານນາຊາຍໄປຍັງໝູ່ບ້ານອື່ນຖືກວາງເພີງຈົນເຫຼືອແຕ່ຕໍ ໂດຍບໍ່ຮູ້ວ່າເປັນຝ່າຍໃດ. ກະທັ່ງການເສຍຊີວິດຂອງຊາວບ້ານທີ່ພຽງອອກໄປຢ້ຽມຍາດຕິພີ່ນ້ອງໃນໝູ່ບ້ານໃກ້ຄຽງ. ຊ່ວງນັ້ນຊາວບ້ານນາຊາຍເລີ່ມພາກັນອອກໄປຢູ່ຕາມບ້ານພີ່ບ້ານນ້ອງໃນໝູ່ບ້ານອື່ນໆ. ເປັນຊ່ວງດຽວກັບທີ່ ພາ ໄຊສຸວັນ ກັບ ກົມ ຕິດມາ ເຊິ່ງເປັນຍາດກັນ ຖືກຂ້າຢູ່ກາງທາງທີ່ຮອບຂ້າງເປັນປ່າ. ຈາກນັ້ນສະຖານະການກໍຕຶງຄຽດຂຶ້ນເລື້ອຍໆ. ບຸນຍົງ ຊະນະປະດິດ ຊາວບ້ານນາຊາຍ ໄວ 72 ປີ ໄດ້ບອກເລົ່າເຫດການເມື່ອຄັ້ງທີ່ຕົນຢູ່ໃນເຫດການນັ້ນ ມີອາຍຸພຽງ 20 ຕົ້ນໆ. ໄດ້ເວົ້າໄດ້ເລົ່າວ່າ ເຫດການທີ່ຊາວບ້ານເສຍຊີວິດຢ່າງໜ້າອະນາດກາງປ່າ ຫຼັງໄປຢ້ຽມຍາດ ບໍ່ມີໃຜເຂົ້າມາຈັດການ, ແມ້ແຕ່ເຈົ້າໜ້າທີ່ຕຳຫຼວດກໍບໍ່ມາສືບສວນຄະດີ. ໃນມື້ດຽວກັນນັ້ນ, ຊາວບ້ານຈັ່ງຕ້ອງເຜົາສົບຢູ່ໝ່ອງເກີດເຫດ ໂດຍບໍ່ມີການຈັດພິທີໃດໆທັງສິ້ນ. ຄວາມຕາຍປິດສະໜາຂອງຊາວບ້ານໄດ້ແຜ່ສ້ານຄວາມຫວາດກົວໄປທົ່ວໝູ່ບ້ານນາຊາຍ. ຕອນນັ້ນມອງວ່າສະຖານະການມັນເລີ່ມຮຸນແຮງແລ້ວ. ປະຊາຊົນທຳມະດາ ເວລາຊິອອກຈາກບ້ານກໍຕ້ອງຫວາດລະແວງລະວັງໂຕ, ຊິໄປຫາຍາດກະມີຄວາມລຳບາກ. ໃສຊິມີຄຳສັ່ງຂອງເຈົ້າໜ້າທີ່ໃຫ້ເຂົ້າມາປະຊິດໝູ່ບ້ານເພີ່ມອີກ, ທີນີ້ກໍຍິ່ງລຳບາກໄປກັນໃຫຍ່. ຍິ່ງໃກ້ມື້ທີ່ໝູ່ບ້ານແຫ່ງນີ້ຊິກາຍເປັນໂສກະນາດຕະກຳ, ເຈົ້າໜ້າທີ່ກໍຍິ່ງປະຊິດໝູ່ບ້ານມາກຫຼາຍຂຶ້ນ. ການເຂົ້າອອກເປັນໄປຢ່າງຍາກລຳບາກ. ເນື່ອງຈາກມີການກຳຊັບກຳຊາຊາວບ້ານໃຫ້ຫຼີກລ່ຽງ, ເພາະຫາກເກີດການປະທະກັບຜູ້ກໍ່ການຮ້າຍຂຶ້ນ, ເຈົ້າໜ້າທີ່ບໍ່ສາມາດແຍກແຍະໄດ້ວ່າໃຜຄືຄົນດີຄົນບໍ່ດີ. ແຕ່ຄ່ຳຄືນມື້ວັນທີ 23 ມົກກະລາຄົມ ປີພຸດທະສັກກະລາດ 2517 ກະຜ່ານພົ້ນໄປໂດຍດີ ໂດຍບໍ່ຮູ້ວ່າຄວາມສູນເສຍຄັ້ງຍິ່ງໃຫຍ່ທີ່ສຸດຊິເກີດຂຶ້ນໃນອີກບໍ່ກີ່ນາທີ ຫຼັງຈາກທີ່ພວກເຂົາລືມຕາຕື່ນຂຶ້ນໃນເຊົ້າມືດຂອງມື້ຕໍ່ມາ. ມື້ວັນທີ 24 ມົກກະລາຄົມ ປີພຸດທະສັກກະລາດ 2517 ກະມີສຽງປືນດັງປັງຂຶ້ນ. ສຽງປືນດັງຂຶ້ນໜຶ່ງນັດທີ່ທ້າຍໝູ່ບ້ານ, ປຸກທັງຄົນທັງງົວທັງຄວາຍໃຫ້ຕື່ນພ້ອມກັນໃນຊ່ວງຕີ 5 ຂອງມື້ວັນທີ 24 ມົກກະລາຄົມ ປີພຸດທະສັກກະລາດ 2517 ຊຶ່ງພາຍຫຼັງຮູ້ວ່າເປັນສຽງປືນທີ່ຍິງ ຈັນສີ ໄຊຍະນົນ ຊາວບ້ານທຳມະດາທີ່ກຳລັງຍ່າງເຂົ້າໄປຖ່າຍໃນປ່າ. ບຸນຍົງ ຊຶ່ງຂະນະນັ້ນອາຍຸ 20 ປີ ຢູ່ໃນເຫດການ ໄດ້ເວົ້າວ່າ ເຂົາໃຊ້ປືນ M79 ຍິງນາຍສີຕອນທີ່ເຂົ້າປ່າໄປຖ່າຍ. ຕອນນັ້ນງົວຄວາຍພາກັນຕົກໃຈ, ເຊືອກແທບຮັດຄໍຕາຍ. ສຽງປືນເປັນສັນຍານວ່າຊິບຸກໝູ່ບ້ານແລ້ວ. ຫຼັງຈາກນັ້ນກໍມີເຈົ້າໜ້າທີ່ລາວ 190 ຄົນ ຍ່າງມາຈາກທາງຝັ່ງໂຮງຮຽນ ໄດ້ມາຢືນປະຊິດບ້ານທຸກຫຼັງຄາ ແລ້ວກໍເອີ້ນໃຫ້ເຈົ້າຂອງບ້ານລົງມາ. ເຈົ້າໜ້າທີ່ບໍ່ໄດ້ຂໍຄວາມກະລຸນາ, ແຕ່ຕະໂກນຮ້ອງວ່າ ຖ້າບໍ່ລົງມາ ກູຊິຍິງມຶງ. ເພື່ອຮັກສາຊີວິດ, ຊາວບ້ານຫຼາຍຄົນຈຶ່ງຕ້ອງປະຕິບັດຕາມຄຳສັ່ງ, ເວັ້ນແຕ່ຄອບຄົວຂອງຜັນ, ໃສ ແລະ ເອບ ມັດທະລາດ. ເຂົາຖືກຂ້າພ້ອມກັນທັງຄອບຄົວ ພຽງເພາະບໍ່ຍອມລົງມາຈາກບ້ານ. ເຈົ້າໜ້າທີ່ກໍຂຶ້ນໄປເທິງບ້ານ ແລະ ກໍຍິງໝົດທຸກຄົນ, ເອີ້ນວ່າເຊືອດໄກ່ໃຫ້ລິງເບິ່ງ. ນີ້ຄືຄຳທີ່ບຸນຍົງໃຊ້ອະທິບາຍສິ່ງທີ່ເກີດຂຶ້ນກັບຄອບຄົວມັດທະລາດ. ພວກເຂົາຖືກເຜົາໄປພ້ອມກັບບ້ານ. ແມ້ແຕ່ເດັກນ້ອຍອາຍຸ 6 ຂວບກະບໍ່ໄດ້ຮັບອະນຸຍາດໃຫ້ມີຊີວິດຢູ່ຕໍ່ໄປ. ທຸກຄອບຄົວໃນນາຊາຍຕ່າງປະເຊີນກັບຄວາມສູນເສຍທັງຊັບສິນ ແລະ ກະເງິນທອງທີ່ຢິບຕິດໂຕມາບໍ່ທັນ, ລ້ວນຖືກເຜົາທຳລາຍພ້ອມກັບບ້ານ. ຊາວບ້ານເຮັດໄດ້ທຳໄດ້ພຽງແຕ່ນັ່ງເບິ່ງນັ່ງມອງເປວໄຟ ແລະ ກະກຸ່ມຄວັນທີ່ລອຍຂຶ້ນສູ່ທ້ອງຟ້າ. ແມ້ພະຍາຍາມຫຼັບຕາເພື່ອປິດກັ້ນພາບອັນໜ້າສະຫຼົດ, ແຕ່ໄອຮ້ອນທີ່ປະທະຜິວກາຍກັບສຽງດັງຄື້ນຂອງບ້ານທີ່ໄໝ້ກຽມພັງທະລາຍລົງມານັ້ນ ຍັງຄົງປາກົດຊັດໃນຄວາມຊົງຈຳ. ຊາວນາຊາຍຄົງຄິດຢູ່ພຽງຢ່າງດຽວວ່າ ຊຸມຊົນຂອງພວກເຂົາໄດ້ສູນສະຫຼາຍໄປແລ້ວ. ຕອນບ້ານຖືກເຜົາດັງຢ່າງລະເບີດ ຕຸ້ມໆຕາມໆ ເປັນສຽງຂອງໄຫປາລ້າທີ່ວາງຢູ່ເທິງເຮືອນ. ພໍໄຟໄໝ້ບ້ານ, ໄຫກະຕົກລົງມາລະເບີດບົນພື້ນໃຕ້ຖົນບ້ານ. ຊາຍໄວ 72 ປີ ຊຶ່ງເປັນປະຈັກພະຍານ ໄດ້ບອກເລົ່າເຫດການໃນມື້ນັ້ນ. ເປວໄຟຍັງບໍ່ທັນດັບ, ເຈົ້າໜ້າທີ່ກໍຖືກະດາດຂຶ້ນມາອ່ານລາຍຊື່ຂອງຊາວບ້ານນາຊາຍ 25 ຄົນ. ໃຜຖືກເອີ້ນຊື່ກໍຕ້ອງລຸກຂຶ້ນມາຢືນ ກ່ອນທີ່ເຈົ້າໜ້າທີ່ຊິໃຊ້ປືນຈີ້ ແລະ ກະຄຸມໂຕໃຫ້ຍ່າງໄປຕາມທ້ອງຖະໜົນທີ່ໂອບລ້ອມດ້ວຍເສດຊາກ ແລະ ກະຂີ້ເຖົ່າ ໂດຍບໍ່ມີໃຜຮູ້ວ່າພວກເຂົາຖືກພາໄປຍັງໝ່ອງໃດ. ບຸນຍົງເປັນຜູ້ໜຶ່ງທີ່ບໍ່ຖືກເອີ້ນໂຕ, ຈຶ່ງເຮັດໜ້າທີ່ເບິ່ງແຍງເດັກນ້ອຍທີ່ກຳລັງເສຍຂວັນ. ສິ່ງທີ່ເຮັດໃຫ້ຜົມຮູ້ສຶກເຈັບປວດຄືອີ່ຫຍັງຮູ້ບໍ່? ຄືການທີ່ເຈົ້າໜ້າທີ່ເຂົ້າມາເວົ້າກັບຊາວບ້ານທີ່ຍັງເຫຼືອຢູ່ຕົງນັ້ນວ່າ ໄປເບິ່ງບ້ານຂອງໂຕເອງ ຊິຈຳໄດ້ບໍ່? ແມ່ນບ້ານຂອງໂຕເອງບໍ່? ບາງກະຂຶ້ນມຶງຂຶ້ນກູ ບອກວ່າ ມຶງໄປເບິ່ງບ້ານມຶງເລີຍ, ມຶງຈຳໄດ້ບໍ່? ຊິໄປຈຳໄດ້ຈັ່ງໃດ? ຖືກເຜົາວອດໄປແລ້ວ. ບຸນຍົງພຶມພຳ, ບໍ່ແມ່ນແຄ່ບ້ານທັງຫຼັງທີ່ເຫຼືອແຕ່ພຽງຂີ້ເຖົ່າ, ແມ້ແຕ່ເຂົ້າສານໃນຍຸ້ງສາງ ຊຶ່ງເປັນຄວາມຫວັງດຽວໃນການມີຊີວິດລອດ ກໍຖືກເຜົາຈົນໝົດ. ເມື່ອບໍ່ຕ້ອງການຜະເຊີນໜ້າກັບຄວາມສູນເສຍ, ຊາວບ້ານນາຊາຍຈຳນວນໜຶ່ງ ຈຶ່ງເດີນສວນທາງອອກຈາກໝູ່ບ້ານ. ພວກເຂົາຄິດວ່າບໍ່ເຫຼືອສິ່ງໃດໃຫ້ກັບໄປຫາອີກແລ້ວ, ຈຶ່ງເລືອກເດີນທາງພັດຖິ່ນໄປຢູ່ບ້ານໃກ້ຄຽງ, ເຊັ່ນ ບ້ານໜອງຈັນ, ບາງກໍໄປໄກເຖິງຈັງຫວັດອຸດອນ ຫຼື ສະກົນນະຄອນ, ໃນສະພາບໃບໜ້າເປື້ອນຄາບນ້ຳຕາ. ບຸນຍົງພະຍາຍາມໃຈແຂງກັບໄປເບິ່ງບ້ານຂອງເຈົ້າຂອງອີກເທື່ອໜຶ່ງ ດ້ວຍຄວາມຮູ້ສຶກທີ່ປ່ຽນໄປ, ພ້ອມກັບກອດຄໍກັນຮ້ອງໄຫ້ໃນຕອນເຊົ້າ. ໄປເບິ່ງແລ້ວກໍພາກັນໄປຂຶ້ນລົດປະຈຳທາງ. ບາງຄົນກະແວະລົງກຸມພະວາປີ, ບາງຄົນຂໍລົງໜອງຫານໄປຢູ່ກັບຍາດຕິພີ່ນ້ອງ. ສ່ວນຄົນບໍ່ມີຍາດກໍໄປຂໍຢູ່ກັບໝູ່ກັບພວກກ່ອນ. ນາຊາຍໃນມື້ນັ້ນເໝືອນດັ່ງເມືອງທີ່ຖືກລົບອອກຈາກແຜນທີ່. ບ້ານເຮືອນ 160 ຫຼັງຄາກາຍເປັນຂີ້ເຖົ່າ, ມີພຽງຊາກປາກຫັກພັງ ແລະ ສຽງຮ້ອງໄຫ້ລະງົມ ທັງເດັກນ້ອຍກັບຜູ້ໃຫຍ່. ຫາກຊິປຽບທຽບສະຖານະການທີ່ເຫັນ ກໍຄືບໍ່ແຕກຕ່າງຈາກໄພພິບັດເທື່ອໃຫຍ່, ແຕ່ສິ່ງນີ້ບໍ່ໄດ້ເກີດຂຶ້ນໂດຍທຳມະຊາດ, ຫາກແຕ່ເກີດຈາກຝີມືຂອງຄົນ. ເປວໄຟທີ່ໝູ່ບ້ານນາຊາຍໄດ້ສະຫງົບລົງ, ຂ່າວຄວາມຕຶງຄຽດຊາຍແດນອີສານກໍງຽບຫາຍໄປ. ເຊັ່ນດຽວກັນ, ການເປີດໂປງ CIA ກໍບໍ່ຖືກເວົ້າຂຶ້ນມາອີກ. ແມ້ແຕ່ພົນອາກາດເອກ ທະວີ ຈຸລະຊັບ ລັດຖະມົນຕີວ່າການກະຊວງກະລາໂຫມໃນຂະນະນັ້ນ ທີ່ບິນໄປເບິ່ງທີ່ເກີດເຫດ ຍັງເວົ້າວ່າບໍ່ມີຫຍັງພິເສດ. ສ່ວນໜ້າໜັງສືພິມກະໂຍນຄວາມຜິດໃຫ້ຄອມມູນິດເປັນຜູ້ເຜົາ, ຊຶ່ງສວນທາງກັບການຮັບຮູ້ຂອງຊາວບ້ານນາຊາຍຢ່າງສິ້ນເຊີງ. ເຫັນມີແຕ່ພວກອາສາຮັກສາດິນແດນກັບເຈົ້າໜ້າທີ່ຂອງລັດເທົ່ານັ້ນທີ່ເຂົ້າມາເຜົາ, ບາງຄົນກໍເປັນຍາດພີ່ນ້ອງໃກ້ຄຽງກັນ. ຜົມເຫັນໜ້າເຂົາກໍຮູ້ວ່າເຂົາເປັນໃຜ. ຊາວບ້ານນາຊາຍເຂົາເຫັນຕົງກັນທັງໝົດ, ທັງໝູ່ບ້ານເຫັນເຕັມຕາ. ບໍ່ມີໃຜລຸກຂຶ້ນແລ້ວເວົ້າວ່າບ້ານນາຊາຍຖືກເຜົາໂດຍຄອມມູນິດ. ບຸນຍົງເວົ້າດ້ວຍນ້ຳສຽງໜັກແໜ້ນ. ກະແສຂ່າວຕ່າງໆ ທັງການຂຸດບັງເກີຮອບໝູ່ບ້ານ, ການຕັ້ງຖານທີ່ໝັ້ນຄອມມູນິດ ຫຼື ເຫດການເຜົານາຊາຍທີ່ຖືກລະບຸວ່າເປັນການປະທະ ລ້ວນເບິ່ງເປັນສິ່ງທີ່ຖືກສ້າງຂຶ້ນ ເພື່ອລວງໃຫ້ເຊື່ອວ່ານາຊາຍມີຄອມມູນິດ. ນາຍອຳເພີບຶງການໃນຍຸກນັ້ນເຖິງກັບກ່າວຫາວ່າຊາວບ້ານນາຊາຍກວ່າຮ້ອຍລະ 90 ໄດ້ຮັບການອົບຮົມຈາກຄອມມູນິດແລ້ວ. ແຕ່ຫາກຕວດສອບຢ່າງຖ່ອງແທ້ ຊິພົບພໍ້ວ່າສິ່ງເຫຼົ່ານີ້ບໍ່ມີຢູ່ຈິງ. ເຂົາຄິດວ່າຊາວບ້ານນາຊາຍເປັນຄອມມູນິດທັງໝູ່ບ້ານ. ພວກລາຊະການເຂົາຄິດແບບນັ້ນ, ບຸນຍົງລະບຸ. ທ້າຍທີ່ສຸດ ການໃສ່ຮ້າຍປ້າຍສີຊາວບ້ານກໍນຳມາສູ່ຄວາມສູນເສຍຊີວິດຂອງຊາວບ້ານສີ່ຄົນທີ່ຈາກໄປໂດຍບໍ່ມີໂອກາດໄດ້ແກ້ໂຕ. ຈັ່ງໃດກໍຕາມ, ແສງສະຫວ່າງແຫ່ງຄວາມຍຸຕິທຳກໍຍັງພໍມີຢູ່ແດ່. ຫຼັງເຫດການຜ່ານໄປໄດ້ບໍ່ດົນ, ນັກສຶກສາກຸ່ມປະຊາຊົນເພື່ອປະຊາທິປະໄຕ ຫຼື ປຊປຊ ຊຶ່ງນຳໂດຍ ທີລະຍຸດ ບຸນມີ ໄດ້ເຂົ້າມາສຳຫຼວດເສດຊາກ ພ້ອມກັບສືບຫາຂໍ້ເທັດຈິງຈາກປະສົບການຕົງຂອງຊາວບ້ານ, ຊຶ່ງກາຍເປັນຫຼັກຖານສຳຄັນທີ່ຊີ້ໃຫ້ເຫັນວ່າເຈົ້າໜ້າທີ່ຕ່າງຫາກທີ່ເຜົາ ແລະ ໄດ້ເປີດເຜີຍຄວາມຈິງນີ້ອອກມາໃນບໍ່ກີ່ສັບດາ. ຊາວບ້ານນາຊາຍຈົດຈຳທຸກຢ່າງທີ່ເກີດຂຶ້ນໄດ້ສະເໝີ. ພວກເຂົາຈຳໄດ້ແມ້ກະທັ່ງໃບໜ້າຂອງຜູ້ທີ່ຖືປືນ ແລະ ກະຈຸດໄຟ. ຜູ້ທີ່ຖືກຊີ້ໂຕມີທັງຮ້ອຍຕຳຫຼວດໂທ ຊູພັນ ບຸນປະຄອງ ຫົວໜ້າໜ່ວຍປ້ອງກັນໄພທາງອາກາດ ແລະ ກູ້ໄພ ຫນ ນປຄ, ຮ້ອຍຕຳຫຼວດເອກ ປະຈວບ ບົວຂາວ ປະລັດອຳເພີໂທ ຝ່າຍປ້ອງກັນ, ຈ່າສິບຕຳຫຼວດ ສະຫວາດ ບໍ່ຮູ້ນາມສະກຸນ ໜ່ວຍລ່າສັງຫານຂອງ ກອປຄ. ນອກຈາກນັ້ນກໍຍັງມີອາສາຮັກສາດິນແດນ ແວວ ບົວຊຸມ ແລະ ພົມມາ ໄກຍະແສງ. ສ່ວນຄົນອື່ນໆກໍສາມາດຊີ້ໂຕໄດ້ທຸກຄົນ. ເມື່ອວັນທີ 28 ກຸມພາພັນ ປີພຸດທະສັກກະລາດ 2517 ພົນໂທ ສາຍຍຸດ ເກີດຜົນ ຊຶ່ງເປັນຍົດເພິ່ນໃນຂະນະນັ້ນ ຜູ້ອຳນວຍການ ກອປຄ ອອກມາຍອມຮັບວ່າເຈົ້າໜ້າທີ່ເຮັດເກີນກວ່າເຫດ, ຈັ່ງຍອມຊົດໃຊ້ຄ່າເສຍຫາຍ, ພ້ອມອ້າງວ່າຊິຍົກເລີກນະໂຍບາຍຕາຕໍ່ຕາ ຟັນຕໍ່ຟັນທາງການເມືອງ ແລະ ຊິສ້າງບ້ານໃຫ້ໃໝ່ໃຫ້ຄົບທຸກຫຼັງຄາກະຈິງ, ແຕ່ໃຫ້ໜ້ອຍ, ຄ່າເຂົ້າຂອງທີ່ໄປພ້ອມບ້ານ ພໍ່ຜົມໄດ້ແຄ່ 10,000 ກວ່າບາດ, ໄປຊື້ບ້ານຫຼັງໜຶ່ງກະ 8,000 9,000 ແລ້ວ, ຄ່າຍຸ້ງເຂົ້າກະບໍ່ໄດ້, ມັນຊິໄປຄຸ້ມອີ່ຫຍັງ? ໄດ້ມີຜູ້ໄດ້ຄຸຍກັບຊາວບ້ານສາມຄົນທີ່ຢູ່ໃນເຫດການ ແລະ ໄດ້ຮັບຄຳຕອບໃນທຳນອງດຽວກັນວ່າ ເງິນຊົດໃຊ້ທີ່ລັດຖະບານມອບໃຫ້ເພື່ອໄຖ່ໂທດນັ້ນ ໄດ້ສູງສຸດພຽງ 30,000 ບາດ ສຳລັບບ້ານທີ່ຖືກໄຟໄໝ້ທັງຫຼັງ ລວມທັງຍຸ້ງເຂົ້າ, ຊຶ່ງບໍ່ຄອບຄຸມຊັບສິນອື່ນໆທີ່ຖືກເຜົາໄປນຳ. ບໍ່ພໍດອກຄັບ, ເຂົາໃຫ້ແຄ່ຄ່າບ້ານ, ຄ່າເລົ້າເຂົ້າ ທີ່ເຂົາເຜົາ ເຂົາກໍບໍ່ໄດ້ໃຫ້, ແຕ່ຊິໄປຮ້ອງຮຽນວ່າບໍ່ພໍກະຢ້ານ. ບຸນຍົງໄດ້ເວົ້າໄດ້ເລົ່າສະທ້ອນວ່າເຫດການເຜົານາຊາຍໄດ້ກັດກິນຄວາມກ້າຂອງຊາວບ້ານຈົນເຫຼືອແຕ່ຄວາມກົວ, ບໍ່ກ້າຮ້ອງຮຽນ ເຖິງການຢຽວຢາທີ່ບໍ່ພຽງພໍ, ຍັງບໍ່ນັບລວມຄອບຄົວຜູ້ທີ່ເສຍຊີວິດ. ບຸນຍົງໄດ້ເວົ້າໄດ້ເລົ່າວ່າ ບໍ່ໄດ້ຮັບການຢຽວຢາອີ່ຫຍັງເລີຍຈາກພາກລັດ, ເຊິ່ງເປັນຜົນມາຈາກຄວາມເກງກົວອຳນາດລັດຂອງບັນດາຍາດຜູ້ເສຍຊີວິດເຊັ່ນດຽວກັນ. ໃນມື້ນີ້ບໍ່ມີຮ່ອງຮອຍຂອງຄວາມສູນເສຍຫຼົງເຫຼືອຢູ່ໃນໝູ່ບ້ານນາຊາຍອີກຕໍ່ໄປ. ຫາກມອງດ້ວຍສາຍຕາຂອງຄົນນອກ ຍ່ອມບໍ່ສາມາດຮູ້ໄດ້ເລີຍວ່າ ທີ່ໝ່ອງນີ້ເຄີຍເປັນພື້ນທີ່ຂັດແຍ່ງທາງຄວາມຄິດ ທີ່ນຳມາເຊິ່ງຄວາມສູນເສຍຂອງຜູ້ບໍລິສຸດ. ຄວາມເຈັບປວດຂອງໝູ່ບ້ານນາຊາຍບໍ່ປາກົດໃຫ້ເຫັນ, ບໍ່ມີອະນຸສາວະລີ ຫຼື ອະນຸສອນສະຖານເພື່ອໄວ້ອາໄລຊາວບ້ານຜູ້ວາຍຊົນ, ບໍ່ມີພິພິທະພັນ ຫຼື ສູນເຜີຍແຜ່ເລື່ອງລາວທີ່ເກີດຂຶ້ນ. ຫຼັກຖານແຫ່ງຄວາມເຈັບປວດທີ່ຊາວບ້ານນາຊາຍຄົງຢູ່ພຽງໃນໃຈຂອງຊາວບ້ານບໍ່ກີ່ລາຍທີ່ຍັງຄົງມີຊີວິດຢູ່ ແລະ ຍັງຄົງມອງເຫັນພາບຄວາມຮຸນແຮງນັ້ນ ສາຍຊ້ຳໃນຄວາມຊົງຈຳ ແມ້ເວລາຊິຜ່ານມາຫຼາຍສິບປີແລ້ວກໍຕາມ. ທັງນີ້ມີຄຳຖາມຄຳສຸດທ້າຍກັບບຸນຍົງວ່າ ມີໃຜໄດ້ຮັບໂທດຈາກເຫດການນີ້ຫຼືບໍ່? ບຸນຍົງຕອບຢ່າງສິ້ນຫວັງວ່າ ບໍ່ມີໃຜໄດ້ຮັບໂທດຈັກຄົນເລີຍຄັບ. ແມ້ຊິຜ່ານເວລາຫຼາຍທົດສະວັດ, ແຕ່ເບິ່ງເໝືອນວ່າຊາວບ້ານນາຊາຍ ທັງທີ່ຍັງມີຊີວິດຢູ່ ຫຼື ລ່ວງລັບໄປແລ້ວ ຍັງບໍ່ເຄີຍໄດ້ຮັບຄວາມຍຸຕິທຳຈາກເຫດການທີ່ເກີດຂຶ້ນເລີຍແມ້ແຕ່ນ້ອຍ.